ହେନ୍ତା ହେଲେ ମତେ ଘାଏ ନେଇ ଛାଡ଼ ଗୋ ମା, ମୁଇଁ କେତେ ବେଲା ନ ଘରେ ନୁକିବେ ବୋଲୁଛେ। ଯିବ ନ ମା। ହଏ। ଯିବାରଟା ଯିବା ପୁତା। ହଁ। ଯେ ମତେ ସେଟା ଟିକେ ଦିଅ। କାଣା ଦେମି ଗୋ ମାମୁ? ଚଟନି, ଚଟନି। ଏ ଚଟନି ଦେଲେ ନେଇ ଛାଡ଼ବ ତ? ଯେ ତୁଇ କେନ୍ ଚଟନି ବୁଲଛୁ? କେନ୍ ଚଟନି ଖାଇବୁ ଯେ ମୁଇଁ ଜାନିଛେ ଯେ। ହେତେ ତେଲ ବି ନେଇ। ହଏ। ଆମୁଲ ବି ନେଇ। ଆର୍ କାଣା ସେ ଦେମି? ହେ, ଲେମ୍ବୁ ବି ନେଇ। ହଁ। ହେ, କମଲା ବି ନେଇ। ହଁ, ସେ। ହିଟା। ହିଟା, ତୋର ବୁଆଟା ହିଟା। କାଣା କେ ହିଟା, କାଣା କେ ହିଟା? ମତେ ଅଦା, ଲେସୁନ, ପିଆଜ ଯଦି ମିଶିଥିବା, ହେଟା ଟିକେ ଦେବୁ। ହେନ୍ତା କେ? ହଏ। ଏ ନାଇଁ ଯାଏ କେଲା, ହାୟ ରେ ରେ ଲା। ଏ ତୋର ଝାର ପତରା ଭିତର ଏ କଲିଆ ଭାଲୁ ମାତିଛେ ନନି ରେ। ଏ ତାର ମହୁ ଭଜା କେ ନଜର। ଏ ଧରି ନେବା ତୋଟେ ନା ହେବୁ ନନି ତୋରା ବନା। ଏ କଲିଆ ଭାଲୁ ବଳେ କିଆ ଲୋ। ଓ, ଓ। ଏ କଲିଆ ଭାଲୁ ବଳେ କିଆ ଲୋ। ଏ ଜାକି ଦେବା ଗୋ ଧରି ବତରା। ଜାକି ଦେବା, ଜାକି ଦେବା ଗୋ ଧରି ବଜର। ସତେ। ଲାଗବା। ଆଗୋ ମାମୁ, ଏ ନାଇଁ ଯାଏ କେଲା ହାୟ ରେ ରେ ଲା, ଝାର ପତରା ଭିତର। ଏ କଲିଆ ଭାଲୁ ମାତିଛେ ନନି ରେ, ତାର ମହୁ ଭଜା କେ ନଜର। ଏ ଧରି ନେବା ତୋଟେ ନାଏ ବୁଡ଼ନି ତୋ ନାମ, ଧରି ନେବା ତୋଟେ ନାଏ ବୁଡ଼ନି ତୋ ନାମ। କଲିଆ ଭାଲୁ ବଡ଼େ କିଆ ଲୋ, କଲିଆ ଭାଲୁ ବଡ଼େ କିଆ ଲୋ, ଜାକି ଦେବା ଗୋ ଧରି ବତର। ଏ ଜାକି ଦେବା, ଜାକି ଦେବା ଗୋ ଧରି ବତର। ଏ କଲିଆ ଭାଲୁ ବଡ଼େ କିଆ ଲୋ, ଜାକି ଦେବା ଗୋ ଧରି ବତର। ହିଲା, ଇଟା ହେଲା। ନି ହିଲା। ବୋଲେ କେନ୍ତା କଲେ ହିଲା ହିଲା ବାଗି ଲାଗବା। ଏ ବେଡ଼ି, ଅରିଜିନାଲ ନାଁ କାଁଟେ କହିଦେମା। ଏ ମୋର୍ ନାଁ ଗରବର ମୋର୍ ଗଲାର ହାର। ଏ ମୋର୍ ମଣି ଗହର ମୋର୍ ବାସତର। ଏ ଗେଲେ ନା ଦେଲେ ଟିସୁ କୁମାର। ଆଗୋ ମାମୁ। କାଁ ହେଲା ରେ? ସେ ଆମର୍ ଗଡ଼ତିଆ ଆଜ୍ଞା। ଗଡ଼ତିଆ, ତାକର୍ ଟାଇଟେଲ ହଉଛେ ଗଡ଼ତିଆ। ଆର୍ ତାକର୍ ନାଁ ବି ଗଡ଼ତିଆ, ଆର୍ ତାକର୍ ଜାଗା ବି ଗଁତିଆ। ସତେ, ଯେନ୍ ଆଗୋ ମାମୁ। ଓ! ସେ ଆଜ୍ଞା ଆସିକରି, ହଁ। ଢୁଲିଆକେ ବାଣିକେ କେତେ ଗୁଟି ଭାତ ମୁର୍ଦାର ପକଲେ ବଲ ଆନନ୍ଦ ଦେଖବା। ଯୁଗି ସୁଟ୍ଟା, ଯୁଗି ସୁଟ୍ଟା, ଯୁଗି ସୁଟ୍ଟା। ଦେଖିଛୁ? ନାଇଁ ଗୋ, ମୁଇଁ କାଇଁ ବଲାଙ୍ଗୀର ପାଖେ। ମୁଇଁ କାହିଁ ଯିମି ଗୋ ହେତେ ଦୂରକେ? ହେତେ ଦୂରକେ ମୁଇଁ କାହିଁ ଯିମି? ବୁଆ, ତମର ଡିଷ୍ଟ୍ରିକ୍ଟ ପରେ ତୁଇ ନାଇଁ ଜାନବାର ତାଲି। ଏ, ଆମର ଡିଷ୍ଟ୍ରିକ୍ଟ ଯେନ୍ ସେଟା ଆମେ ଘରୁ ନାଇଁ ବାହାରେ ଯେ। ସାମାନ କେ ବ୍ୟବହାର କର। ବ୍ୟବହାର କଲେ କାଁ ହେବା? ଜାନବୁ। ବ୍ୟବହାର କଲେ ଜାନମି। ନାଇଁ। ବ୍ୟବହାର କଲେ କେନେ ସୋର ପାଇବୁ? ଇ ଆମ୍ ଆମିଲ କରୁଛେ କି ମିଠା କରୁଛେ, କେନ୍ତା ଜାନବୁ? ଯେନ୍ ଆଗୋ ମାମୁ, ସବୁ ଆମ୍ ଆରୁ ମିଠା ଥିବା କେ, କେନ୍ ଆମ୍ ଖଟା ଥିବା, କେନ୍ ଆମ୍ ମିଠା ଥିବା, କେନ୍ ଆମ୍ କଷା ହେଇଥିବା। ଗୁଟେ ଗୁଟେ ଟିରକେଲ ଟା ବୁଆ କୋଚ ଆମିଲ କରସି। ଯେନ୍ ଆଗୋ ମାମୁ। ଆର୍ ଗୁଟେ ଗୁଟେ ଟୁଁଡ଼େ ଦେବୁ ବୋଲେ ଭିତର କେ ସଲି ଯାସି। ଏ ମୋର୍ ନାଁ ଗରବର ମୋର୍ ଗଲାର ହାର। ଏ ମୋର୍ ମଲି କହର ମୋର୍ ବାସତର। ଏ ଗେଲେ ନା ଦେଲେ ଟିସୁ କୁମାର। ଓଏ ଗୋ! ନାଇଁ ରଡ଼ବୁ ରେ, ନାଇଁ ରଡ଼ବୁ ରେ, ନାଇଁ ରଡ଼ବୁ ରେ, ଗୟା ବୁସିଆ। କେତେବେଲେ ପାଣି ପକାବୁ ପାନି କେ। କାଁ କରବୁ ରେ, ରେଗୁଲାର ହେବା କେ ଜିନିଷ ବି କାମ ନି ଦେବାର ନ। ଗରମ ହେଇଛେ କି ନି, ଚିଡଚିଡ ଲାଗୁଛି। ସାମାନ ନି ପାଉଛେଁ, ଥୁଇ ଦେତି ହେନେ ଯେ। ଏ ମନା ଗରବର ମୋର୍ ଗଲାର ହାର। ବୋଲଛେ, ଆମର ଗୁରୁ ବୁଢ଼ାଟା ଗୁଟେ ଦେନି। ହଏ। ଗର୍ଦିଆ ଆଜ୍ଞା, କେନ୍ତା ଅଛେ ସାମାନ? ଏ ମୋର ମଲିକ କୋହର ମୋର ବାସ ପତର। ଏ ମଲିକ କୋହର ମୋର ବାସ ପତର। ବୟଟା ବସୁଲକେ 17। ଏ ମନା ଘର ଘର ମୋର ଗଲାର ହାର। ଗେଲେ ନା ତେଳେ କୁଆର। ଏଇ! କଲ୍ କଲ୍ କଲ୍। ଗିଡ଼ି ଗିଡ଼ି ଚମ୍ପା ହାଲି, କୁଲିଆ କାଲା ମୁଗଫୁଲି। ସତେ କେ? ଓଏ, ମୋର୍ ଦୁଧେ ନା କୁଲ ତପିଲା, ପାଣି ନନି ଗୋ, ମୋର୍ ବହୁ ନା ଫୁଲ ତୁଲି। ହାୟ ହାୟ। ଓଏ, ମୋର୍ ନାଁ ହେଲା ପଞ୍ଚାମାଣି, କୟାପଦରେ ଘର୍। ଆସି ଯାଇ ଜାନବୁ ବଏଲେ ଆଗ ନନି। ଓଗୋ ମାମୁ, ଓଗୋ ମାମୁ, ଓଗୋ ମାମୁ, ଓଗୋ ମାମୁ। 10 ଟଙ୍କିଟେ ଧର୍। 10 ଟଙ୍କି ନାଇଁ ଗୋ। କେତେ ଦେଲେ ହେବା? ଆରେ କେ, 1000 ନାଇଁ ହେଲେ କେନ୍ ଆଡ଼ୁ ହେବା? ଇ 10-20ରେ ମତେ ମନ ନି। ଏ 10-20 ନେ ଆମର କାଁ ମନ ଗୋ? ଇଟା କିଛି ଜିନିଷ ମନ ନି। ହେଇଯିବ ବୋଇଲେ କେନ୍ ନାଇଁ ହେଇପାରବା? ନାଇଁ ହେଇପାରେ। ତାର ଟାଇମ ହେଲେ ଯେ ହେବା। ସତେ। ହାତେ ଜଲଦି ହେବା କେଁ? ଏ ରେ! ତୋର ବାପାକେ ବୁଆବା ସରାର କେତେ କହେମି ଥର କେ ଥର। କହୁତା, କହୁତା, କହୁତା। ଏ ଫୁଟା ମୁଡ଼ା ପୁଡ଼କି ଟାଲ। ଏ ହଏ। ଝୁମରା ଲାଗଲେ ଘରକେ ଚାଲ। କାଁ ହେଲା ଯେ, କାଁ ହେଲା ଯେ, କାଁ ହେଲା ଯେ? ଓ ସଗର ମୁଜି ସକମା। ହଁ, ହଁ। ଖଟ ପାରି ଦିଅ ଆଗ ପିଙ୍କି, ପାରେ ହେଲେ ବସମା। ନାଇଁ ବୁଆ, କଦୁଆ କରିଛି କି ନାଇଁ ଯେ, ପାରେ କେ ବସି ନେଲେ। ବୁଆ, ଏତେ ଗାଁରେ ବସୁଛନ୍ କିଛି ନି, ଆର୍ ଇ ଗାଁରେ ବସଲେ ତୋର ଖଟ କା ଛିଡ଼ି ଯାଉଛେ ଭାଇ। ଭାଇ, ଗୁର୍ଦି ମୋଟା କେ ଆଲୁ କି ନାଇଁ ଆଲୁ, କେନ୍ତା ହେଲା ତୁଇ ନି ଜାନେ? ଆଁ? କେନ୍ତା ହେଲା ତୁଇ ନି? ନାଇଁ, ନାଇଁ, କିଛି ନି, ବହୁତ ବଢ଼ିଆ। ପୁରା ଅଛି। ବହୁତ ବଢ଼ିଆ। ଏ ଜିନି କାଁ ବୋଲବା? କାଁ ବୋଲବା? ଓଏ! ଦୁଇ ଦୁଇଟା ତିନ୍ ତିନ୍ଟା, ତୋର ଦଦା ବହୁ କେନ୍ କେନ୍ଟା? ଦୁଇ ଦୁଇଟା ତିନ୍ ତିନ୍ଟା, ତୋର ଦଦା ବହୁ କେନ୍ କେନ୍ଟା ବୋଲବା? ସତ୍ୟ କହେବା। ଆର୍ ନି କହେଲା ବେଲେ କେନ୍ତା ହେବା? କହେନି ପରେ ଗୋ, ନି ହେଲେ ଫେର୍ ଡବଲ କରମି। ଦେଖୁ ତ ହେଲେ। ପଞ୍ଚା ଢୁଲିଆ, ଇଂଲିଶ ଢୁଲିଆ। କେନ୍ତା କହେବା ଇ ଦେଖୁ। Oh my God, oh my God, oh my God, oh my God. Oh my God, oh my God, oh my God. ଏଇ! ନାଇଁ ହେବା। ଆଁ? ଯେନ୍ତା କରି କଲା ଇ ମାହାଜିର ମନକେ ନି ହୁମା। ହଏ ଗୋ ମାମୁ, ନି ତ କହେସୁ, ଆମର ଲେଟ୍ ନାଇଁ ହେଲେ ଭାଇ ନାଇଁ ଲାଗେ ବସୁ। ହଁ। ଆମରଟା ବି ହେନ୍ତା। ଆମର ମନକେ ଗଲେ ତ ଫେର୍ ଭଲ୍ ଲାଗତା। ନାଇଁ, ବରକୁତ ମୋରଟା ବି ଏବେ ଛୁଆ ପିଲାର ବୁଆ ହେନି ନ କିନି। ଲେଟ୍ ହେଇଯାଉଛେ କେନ୍ତା। ନାଇଁ, ନାଇଁ, କେତେ ଥର? ଅରେ, ଥରେ ଗାଡ଼ି ଯିବାର୍ ଲାଗି ଲାଗିଛେ, ଆର୍ ତୁଇ ଚେତ୍ ଚେତ୍ ତ, ଚେତ୍ ଚେତ୍ ତୋର ଗୁଡ଼ାକେ ଢୁକଲେ କେନ୍ ଯିବୁ? ମୁଇଁ କହୁଛେ। ଆଗୋ ମାମୁ। ଓ! ଯେ ଯେ ଭୁକେ ଅଛ, ଖଲି ମେଲା ଯିବ। ଭୁକେ ଅଛେ ବୁଆ, ମୁଠେ ବସି ଦେତି। ଆଗୋ ମାମୁ। ଓ! ଏ ପରା ପାଟେ ଡାକ୍ତର ମତେ ଗୋ ଭଉରୀ ଶାଗ ଜୁଲି। ଏ ମଇନା ଗୋର ମୋର ମୋର ଗଲାର ହାର। ମଳିର ଗୋର ମୋର ବାସ କର। ମାଟିରେ ଜନମରେ ମୋହର। ଜୁହାର ମା। ମାମୁ ଗୋ। କହ। ଏ ମଇନା ଗୋର ମୋର ମୋର ଗଲାର ହାର। ଗେଲେ ନା ଦେଲେ ସୁକୁମାର। ନାଇଁ ଦେଖ ନ, ଇଆଡ଼େ ଦେଖ। ହେଲା ରେ। ମୁଚୁକି ଗୁଡ଼ା ଚେହେରା ରଖ। ସତେ। ଓଏ, ଲାଲ ମିର୍ଚା, ଲାଲି ଘିଚା, ଯା ସଲ ସଲ ବାହାରି। ହଏ, ହଏ। ଠିକ୍ ସଲକେ ପଡଲା ବେଲେ ଆଗ ପିଙ୍କି। ଓ ଗୋ ମାମୁ। ତୁଇ ଦଉଛୁ ମୁଲକି। କାଁ ହେଲା ମୁଲକି ହେଲି ଗୋ ମାମୁ? ଆମେ ନେଇ। ଆମେ ନେଇ। କାଁ ସେ ହଁ ବୋଲ ହେଲେ? ନେଇଟା ନେଇ ନେ ବୋଲ ବୋଲେ, ହଁ ବୋଲ ବୋଲେ। ଆମେ ନେଇ। ସକାଲୁ ଆବକୁ ବୋଲତେ। ଏ ରେ! ଏ ଫୁଲେଇ, ମୁହଁ ହଲେଇ। ଆଗ ମାରି। ଓଲସେ ମାରଛୁ ହାଇ। ନାଇଁ ମାରତି। ସେବେ ସିନା ଫର ପିତୃ ପାଣି ନନି ତୁଇ ଟେକି ଦଉଥିଲୁ ଖାଇ। ହାୟ, ହାୟ। ଓଏ, ଏବେ ପିନ୍ଧ ଶାଢ଼ୀ। ଲହସି ପାହା ପକଲା ବେଲେ ପାଣି ନନି ଗୋ ମୁହଁକେ ଦଉଛୁ ଗାଡ଼ି। ବୁଆ, ସେବେଲେ ଠେଙ୍ଗୁଆ ଥିଲୁ ଯେ ଏନ୍ତା କରି ଚାଲି ଯାଉ। ବୁଆ, ସେ ହେଲୁ ଯେ ତୋର ସାମାନକେ ଏତେ ଲୋଭ ଅଛେ। ହେନ୍ତା କେ? ଲା କହେ, ଯା ହେ।